Good evening, my brothers and sisters. Your Excellency Mar Sarhad Yosef Jammo, Reverend Fathers, and all friends and families. It is an honor to be standing here tonight to appreciate a priest, a bishop, a friend, a brother who has served the church and the community for over 50 years. It's an honor also to have all of you over here to come and meet Sayyidina and thank him for his service. May God bless him, give him a long, many more years with good health. He has many years to work hard. He has many ideas how to accomplish that, and I will leave that for him to talk about it. I have worked with Sayyidina for many, many years, since he came here, the first day he came to San Diego. And we have worked in many projects. There is one project I will never forget to the day that I die. One day I went to Sayyidina and I said, "Guess what I found? A replica of the Shroud of Turin." And Sayyidina opened his eyes wide. He said, "Where? Take me to it." I said, "Let me go check it out first. It's in a storage in San Diego, and I'll get back to you." When I went and I saw what's in there, I couldn't believe it myself. It's the almost exact replica of what's in Turin. I took Sayyidina and he checked it out. He said, "It's perfect timing. I've been looking for it, and I wanted to do an exhibit and a lectures about it." And we did that during the week of the Passion of Christ. We had hundreds, maybe thousands of people came to the exhibit. It's not the exhibit, what you see over there was important. It was the Sayyidina put in that lecture, what he talked about, from every single thing, from the thorns, from the nails, from the bones, from the crown. You know, it's unbelievable. I will never forget that, Sayyidina. And thank you. Thank you for everything you have done for us. And now let me introduce my sister and my friend, Wassan Jarboua, to take over. Thank you, Brother Kamal. ܫܠܡܐ ܥܠܘܟܘܢ ܟܠܘܟܘܢ. ܥܠ ܝܘܬܪ ܣܝܕܢܐ ܡܪܝ ܣܪܗܕ ܝܘܣܦ ܓܡܘ، ܒܒܢ ܘܐܚܘܢܢ ܘܚܒܪܢ، ܒܒܘ̈ܬܐ ܡܝܩܪ̈ܐ، ܥܡܐ ܒܪܝܟܐ، ܐܚܘ̈ܬܐ ܘܚܬܘ̈ܬܐ ܟܠܢ ܥܙܝܙ̈ܐ ܕܝܘܚ ܓܡܝܥܐ ܐܟܐ. ܟܡ ܪܚܒܚ ܒܓܘܘܟܘܢ ܒܬ ܥܨܪܬܐ ܒܣܝܡܬܐ، ܥܨܪܬܐ ܕܚܘܒܐ، ܥܨܪܬܐ ܕܚܒܪܘܬܐ، ܥܨܪܬܐ ܕܒܒܘܬܐ، ܡܢ ܝܠ̈ܐ ܬܐ ܒܒܐ. ܐܕܝܘܡ ܐܝܬܢ ܐܝܩܪܐ ܬܐ ܓܡܥܚ ܐܟܐ ܒܠܒܐ ܦܨܝܚܐ، ܬܐ ܕܡܚܙܚ ܚܘܒܢ ܡܢ ܝܠ̈ܐ ܬܐ ܒܒܐ، ܒܬ بساطة ܘܒܬ براءة. ܝܠܗ ܚܕ ܡܢܕܝ فكرة ܗܘܐ، ܝܥܢܝ ܕܐܟܝ ܟܐܡܪܝ ܒإنجليزي spontaneous. ܐܬܐ ܠܗ ܚܕܟܡܐ ܦܪ̈ܨܘܦܐ، ܓܡܥ ܠܗ ܓܒ ܣܝܕܢܐ، ܟܡ ܙܝܪܝ ܠܗ، ܘܐܡܝܪܗ ܣܝܕܢܐ ܟܐ ܒܥܝܚ ܕܥܒܕܚ ܚܕ ܓܡܥܬܐ ܛܠܘܟ، ܕܝܘܚ ܗܘܐ ܒܣܦܪܐ ܕܥܒܕܚ ܠܗ ܡܢ ܫܢ̈ܐ أصلاً. ܘܣܦܝܪܢ ܟܒܝܪܐ ܘܚܙܚ ܥܕܢܐ ܠܕܐܗܐ ܕܥܒܕܚ ܠܗ. ܬܐ ܐܝܩܪܐ ܕܝܘܟ، ܬܐ ܚܕܡܬܘܟ ܛܠܢ ܐܦܣܩܘܦܐ 14 ܫܢ̈ܐ، ܟܠ ܡܢܕܝ ܕܥܒܕܠܘܟ ܛܠܢ ܘܟܡ ܡܠܦܬܢ ܘܡܕܘܒܪܘܟ ܝܠܢ ܘܝܠ̈ܐ ܕܝܠܢ. ܐܝܬ ܡܢܕܝ ܠܐ ܟܢܫܚ ܠܗ ܘܓܪܓ ܕܗܘܚ ܗܘܐ ܡܝܩܪ̈ܐ ܒܐܝܩܪܐ ܒܘܫ ܪܒܐ، ܒܣ ܐܝܬ ܓܗܐ ܗܘ ܩܘܠܐ ܠܢ ܕܥܒܕܚ، ܘܟܫܟܪܚ ܠܘܟ ܕܝܘܬ ܥܡܢ ܒܫܪܘܟܢ ܐܝܬ ܬܦܩܬܐ ܒܣܝܡܬܐ ܒܠܒܐ ܦܨܝܚܐ. ܩܕܡܝܐ ܐܢܐ ܝܥܢܝ ܡܚܟܝܢ ܬܐ ܓܢܝ، ܡܢܕܝ ܕܚܙܐ ܠܝ ܕܥܫ ܠܝ ܐܟܐ ܕܝܘܢ ܗܘܐ ܩܪܘܒܬܐ ܠܥܕܬܐ، ܚܕܡܬܐ ܕܡܪܝܐ ܩܕܡܝܐ. ܒܟܠ ܡܢܕܝ ܟܚܕܡܢ ܘܠܐ ܟܚܙܝܢ ܡܐ ܥܒܕ ܠܝ ܘܠܐ ܟܡ ܒܩܪܢ ܐܚܪܢܐ ܡܐ ܥܒܕ ܠܗ ܒܘܫ ܛܒ ܡܢܝ ܠܐ. ܥܒܕ ܠܝ ܡܢܕܝ ܕܐܝܒܝ ܕܥܒܕܢ. ܡܢ ܟܠ نواحي. ܐܢ ܝܠܗ ܡܢ ناحية ܕܝܘܢ ܗܘܐ ܒchoir ܒܓܘܩܐ. ܚܙܐ ܠܝ ܐܝܬ روحانية، ܐܝܬ ܡܢܕܝ ܕܟܡ ܡܘܠܦ ܠܢ، ܕܡܫܘܚܠܦ ܠܗ سيدنا، ܕܟܡ ܡܘܣܩ ܠܗ ܒܚܕ درجة ܬܕ ܡܡܛܚ ܗܘ ܡܢܕܝ ܚܠܝܐ ܗܘܠܠܐ ܕܝܠܗ لائق ܡܪܢ ܝܫܘܥ ܡܫܝܚܐ ܕܝܘܚ ܚܡܝܠܐ ܠمذبحة، قريبة من مذبحة ܕܡܪܝܐ. ܘܒܘܫ ܟܒܪ ܚܕܡܐ من كل نواحي. ܕܚܕܡ ܠܝ ܒܥܝܢܐ ܩܫܐ، يعني، ܥܕܬܐ، مكتب ܕܥܕܬܐ ܩܕܡ ܕܐܬܐ سيدنا ب10 ܫܢ̈ܐ. يعني، ܐܢܝ ما قد ܘܠܝ ܒܝ، ܘܐܢܐ ܠܐ ܚܕܡ ܠܝ ܦܪܨܘܦܐ، ܚܕܡ ܠܝ ܩܕܡܝܐ ܡܫܝܚܐ، ܘܚܕܡ ܠܝ ܥܕܬܝ. ܘܠܕܐܬ ܝܘܡܐ ܗܪ ܝܘܡܐ ܒܚܕܡܐ ܥܕܬܝ. وكل مؤسسات ܕܥܢܝ ܘܕܝܘܢ ܐܢܐ مشتركة ܒܓܘܝܗܝ، ومجلس الخورنة كبيرة ܡܢܘܟܘܢ ܟܐ ܝܕܥܝ، يمكن، ܐܝܒܝ ܕܐܡܪܢ، ܡܢ ܩܕܡ 15 ܫܢ̈ܐ ܡܫܘܪܟ ܗܘܐ ܠܝ ܬܪܬܝ ܓܗ̈ܐ مجلس خورنة، ܘܕܐܗܐ ܩܪܝܒܐ ܗܡ ܝܘܢ ܗܘܐ. ܘܠܕܐܗܐ ܗܪ ܝܘܢ ܒܥܝܢܐ ܥܕܬܝ ܘܗܪ ܒܬ ܗܘܝܢ ܒܥܝܢܐ ܥܕܬܝ. ܘܟܫܟܪܚ ܠܘܟܘܢ الحضور ܕܝܘܟܘܢ ܘܟܐܒܚ ܕܐܗܐ ܩܕܡ ܟܠ ܡܢܕܝ، سيدنا ܡܪܝ ܣܪܗܕ ܕܡܒܪܟ ܐܝܟܠܐ ܥܫܝܐ ܩܕܡ ܕܡܫܪܚ. سيدنا، تفضل. ܐܚܘܬܝ ܘܚܬܘܬܝ، ܡܚܟܝܬܐ ܗܕܟ ܚܨܐ ܒܘܫ ܡܣܘܥܬܐ ܒܕ ܥܒܕܚ ܠܗ ܒܚܪܝܬܐ، ܒܕ ܡܚܟܐ ܗܡ ܐܚܪܢܐ، ܠܕܐܬ خبرة، ܠܕܐܬ ܢܣܝܘܢܐ، ܠܕܐܬ عيشة ܒܚܕܕܐ ܕܥܒܕ ܠܢ ܒܢ 14 ܫܢ̈ܐ، 15 ܫܢ̈ܐ. طبعا ܐܝ ܝܠܗ ܬܡܡܬܐ ܕܚܝ̈ܐ ܕܟܗܢܘܬܐ ܩܕܡ ܓܘ ܕميشيغان 25 ܫܢ̈ܐ ܘܩܕܡ ܡܢܗ ܒܚܕ ܕܘܟܢ̈ܐ ܟܠܗ ܒܚܕܕܐ، ܙܘܕܐ ܠ50 ܫܢ̈ܐ ܟܗܢܘܬܐ ܘܒܝܢܬܝܗܝ 14، 15 ܫܢ̈ܐ ܐܦܣܩܘܦܘܬܐ، ܟܘܡܪܘܬܐ. ܐܝ ܒܬܪ ܡܕ ܐܚܪܢܐ ܗܡ ܡܚܟܐ ܒܘܫ ܡܣܘܥܬܐ ܘܥܡܘܩܬܐ، ܗܡ ܐܚܢܝ ܐܡܢܐ ܒܝܗܒܢ ܚܨܐ ܒܘܫ ܦܘܫܩܐ، يعني ܕܐܡܪܚ، ܕܟܡܐ ܣܒܐ. ܒܣ ܕܐܗܐ ܫܘܕ ܦܨܚܚ ܒܐܬ ܐܝܟܠܐ ܕܚܘܒܐ، ܙܝܘܚ ܡܫܪܟܚ ܓܘܗ، ܩܝܡܚ ܟܠܢ ܡܚܕܕܐ ܬܕ ܡܨܠܚ ܠܒܒܢ ܕܫܡܝܐ، ܬܐ ܒܘܪܟܬܐ ܕܨܦܪܐ. ܒܒܢ ܕܝܠܗ ܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܒܢܘܟ، ܕܐܟ ܕܝܠܗ ܒܫܡܝܐ، ܗܕܟ ܗܡ ܒܐܪܥܐ. ܗܒܠܢ ܠܚܡܐ ܣܘܢܩܠܢ ܐܕܝܘܡ، ܫܒܘܩ ܠܢ ܓܢܗ̈ܢ ܘܚܛܝܬ̈ܢ، ܕܐܟ ܕܗܡ ܐܚܢܝ ܫܒܝܩ ܠܢ ܫܒܘܩ ܡܪܢ ܘܐܠܗܢ ܝܡܢܬܘܟ ܘܡܪܘܡܐ ܩܘܕܫܘܟ، ܡܒܪܟ ܠܕܐܕܝ ܨܦܪܐ ܣܓܕܐ ܕܝܘܟ. ܡܒܪܟ ܠܢ ܟܠܢ ܐܚܢܝ جميعا ܐܟܐ ܒܐܚܘܬܐ ܘܚܘܒܐ. ܝܐ ܡܪܝܐ، ܡܒܪܟ ܟܠ ܡܢܝ ܕܥܢܐ ܬܕ ܐܬܐ ܓܡܥܬܐ ܕܦܨܚܘܬܐ ܘܕܐܚܘܬܐ ܘܕܚܘܒܐ ܗܘܝܐ ܟܘܡܠܬܐ ܒܐܬ ܐܘܪܚܐ ܚܠܝܬܐ ܘܒܣܝܡܬܐ. ܝܐ ܡܪܝܐ، ܗܠ ܬܐ ܟܠ ܡܢܝ ܕܠܝܬܢ. ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. Okay، ܩܕܡ ܕܡܫܪܚ ܥܫܝܐ، ܒܣ ܝܗܒܝܬܘܢ ܠܝ ܚܕ دقايق، ܐܝܬܢ ܚܕ ܡܢܕܝ ܙܥܘܪܐ، ܝܠܗ ܕܐܗܐ، ܬܡܠ ܐܡ ܐܚܪܢܐ ܗܘܐ عيد ميلاد سيدنا، birthday ܕܝܗ، 76 سيدنا؟ 76 ܫܢ̈ܐ، ܚܝܐ ܝܪܝܟܐ سيدنا وصحة وعافية ܛܠܘܟ ܘܐܠܗܐ ܢܛܪܘܟ ܛܠܢ ܘܬܐ ܥܕܬܘܟ سيدنا. So where is the cake, please? سيدنا، ܐܢ ܥܓܒ ܠܘܟ، ܐܝܟܐ ܕܟܒܝܬ ܕܩܝܨܬܐ كيك، ܕܡܫܪܚ، طبعا ܐܚܢܝ ܐܝܬ ܗܘܐ ܠܢ ܕܥܒܕܚ ܗܘܐ the biggest cake ever, and we did order, you know, enough for everybody here, but this is, سيدنا always is a simple, simple man. ܚܘܒܘܟܘܢ ܒܚܘܬܘܟܘܢ، ܚܕܡܬܐ ܕܡܪܢ ܘܬܫܒܘܚܐ ܩܕܝܫܐ، ܘܬܐ ܚܕܡܬܐ ܕܥܕܬܢ ܟܠܕܝܬܐ ܩܕܝܫܬܐ، ܚܘܒܘܟܘܢ ܟܠܘܟܘܢ. ܚܕܡܬܐ ܕܥܕܬܢ ܩܕܝܫܬܐ، ܒܣ ܩܪܝܬܐ ܟܠܗ، ܬܫܒܘܚܐ ܕܡܪܢ، ܗܘܝܐ ܦܨܝܚܘܬܐ ܒܝܢܬܢ.